ܫܡܥ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܝܬܠܢ ܕܪܫܐ ܚܕܬܐ ܓܘ ܡܢܝܘܬܐ، ܝܠܗ ܫܛܝܚܘܬܐ. ܚܙܝܬܘܢ ܓܘ ܦܬܐ 239. ܒܝܠܦܚ ܓܘ ܕܐܗܐ ܕܪܫܐ ܕܐܟܝ ܡܫܟܚܬ ܫܛܝܚܘܬܐ ܕܪܒܝܥܝܐ. ܝܥܢܝ ܐܢ ܗܘܬܠܢ ܐܣܟܝܡܐ ܪܒܝܥܝܐ، ܕܐܟܝ ܡܦܠܛܚ ܫܛܝܚܘܬܐ ܕܝܗ. ܘܫܛܝܚܘܬܐ ܝܠܗ ܗܝ ܪܚܩܘܬܐ ܕܝܠܗ ܓܘ ܕܐܣܟܝܡܐ. ܐܗܐ ܝܠܗ ܫܛܝܚܘܬܐ. ܕܪܫܐ ܕܩܕܡ ܕܝܗ ܫܩܠ ܗܘܐ ܠܢ ܚܕܝܪܐ، ܚܕܝܪܐ ܐܡܝܪܢ ܝܠܗ ܚܕܪ̈ܘܢܐ ܕܐܣܟܝܡܐ. ܐܟܐ ܒܫܩܠܚ ܫܛܝܚܘܬܐ. ܫܛܝܚܘܬܐ ܝܠܗ ܐܗܐ ܕܝܠܗ ܓܘ ܕܐܣܟܝܡܐ، ܐܡܪܚ ܠܗ ܫܛܝܚܘܬܐ ܕܪܒܝܥܐ. ܐܣܟܝܡܐ ܪܒܝܥܝܐ. ܛܘܦܣܐ ܩܕܡܝܐ ܒܚܙܝܬܘܢ ܓܘ ܦܬܐ 240، ܐܫܟܚ ܫܛܝܚܘܬܐ ܕܣܒܝܗܘܬ ܐܠܥܐ. ܐܝܬܠܢ ܣܒܝܗܘܬ ܐܠܥܐ. ܣܒܝܗܘܬ ܐܠܥܐ، ܛܠܒܐ ܝܠܗ ܡܢܢ ܡܦܠܛܚ ܫܛܝܚܘܬܐ ܕܝܗ. ܝܠܗ ܠܢ ܝܠܗ ܚܕ ܦܠܓܐ ܡܬܪܐ، ܐܝܬܠܢ ܬܪܝ ܐܫܬܐ ܡܬܪ. ܓܘ ܫܪܝܬܐ ܕܗܕܟܐ ܫܘܐܠܐ ܕܫܛܝܚܘܬܐ، ܡܢܕܝ ܩܕܡܝܐ ܠܙܡ ܝܕܥܚ ܩܢܘܢܐ ܕܫܛܝܚܘܬܐ. ܩܢܘܢܐ ܕܫܛܝܚܘܬܐ، ܩܕ ܝܕܥܚ ܡܘܕܝ ܡܦܠܚܚ ܡܢ ܕܐܗܐ ܐܣܟܝܡܐ. ܝܥܢܝ ܠܙܡ ܝܕܥܚ ܩܢܘܢܐ ܕܫܛܝܚܘܬܐ ܕܣܒܝܗܘܬ ܐܠܥܐ ܡܘܕܝ ܝܠܗ. ܫܛܝܚܘܬܐ ܕܣܒܝܗܘܬ ܐܠܥܐ ܝܠܗ ܟܢܐ ܒܝܬ ܪܡܘܬܐ. ܟܢܐ ܒܝܬ ܪܡܘܬܐ. ܟܢܐ ܒܝܬ ܪܡܘܬܐ. ܟܢܐ ܝܠܗ ܐܗܐ ܒܝܬ ܪܡܘܬܐ. ܒܝܬ ܪܡܘܬܐ. ܫܝܢ ܫܒܐ ܟܦ ܒܝܬ ܪܝܫ. ܐܗܐ ܩܢܘܢܐ ܝܠܗ ܩܐ ܝܠܦܬܐ ܩܕ ܚܦܨܬ ܝܠܘܦܢ ܚܒܝܒܐ، ܫܛܝܚܘܬܐ ܕܣܒܝܗܘܬ ܐܠܥܐ. ܠܐܟܐ ܒܐܬܚ ܫܘܦܐ ܕܟܢܐ، ܐܝܬܠܢ ܚܕ ܘܦܠܓܐ ܒܝܬ ܪܡܘܬܐ ܝܠܗ ܡܢ ܟܢܐ ܠܓܪܐ، ܡܢ ܟܢܐ ܬܪܝ ܐܫܬܐ ܕܝܗ ܐܬܚ ܝܗܒܚ ܥܘܦܦܐ. ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܡܐܟ ܕܐܡܝܪܝ ܩܐܠܘܟܘܢ ܩܕܡ ܥܕܢܐ ܫܩܝܠܚ ܠܗ ܥܘܦܦܐ ܕܡܢܝܢ̈ܐ ܥܣܝܪ̈ܝܐ، ܦܪܘܫܐ ܫܩܠܚ ܠܗ ܦܝܫܐ 15 ܒܝܬ 26. ܐܫܬܐ ܒܝܬ ܚܡܫܐ، 30، ܨܝܦܪ، ܬܠܬܐ ܒܐܝܕܐ، ܐܫܬܐ ܒܝܬ ܚܕ، ܐܫܬܐ ܘܬܠܬܐ، ܬܫܥܐ، ܬܪܝ ܒܝܬ ܚܡܫܐ، 10، ܨܝܦܪ، ܚܕ ܒܐܝܕܐ، ܬܪܝ ܒܝܬ ܬܪܝ، ܬܪܝ ܒܝܬ ܚܕ، ܬܪܝ ܘܚܕ، ܬܠܬܐ. ܨܝܦܪ، ܝܥܒܕܚ ܠܗ ܝܬܪ، ܬܫܥܐ، ܬܠܬܐ. ܫܒܐ، 390. ܦܠܛ ܠܗ ܩܐܠܢ 390. ܒܬܪ ܕܐܟܝ ܦܪܩܐ ܡܢ ܥܘܦܦܐ، ܕܪܚ ܦܪܘܫܐ ܡܬܚ ܠܗ ܫܘܦܐ ܕܝܗ. ܠܐܟܐ ܐܝܬܠܢ ܚܕ ܡܢܝܢܐ، ܠܐܟܐ ܐܝܬܠܢ ܚܕ ܡܢܝܢܐ، ܩܡ ܦܪܘܫܐ ܦܝܫܐ ܝܢܐ ܬܪܝ، ܡܢܚ ܡܢ ܐܝܕܐ ܕܝܡܝܢܐ، ܚܕ، ܬܪܝ، ܡܬܚ ܠܗ ܦܪܘܫܐ. ܦܝܫܐ 93 ܡܢ 100، ܝܢ 39، ܡܬܚ ܠܗ 0، ܝܢ ܠܐ ܡܬܚ ܠܗ ܓܘ ܡܢܝܢܐ ܥܣܝܪܝܐ ܠܐ ܡܫܚܠܦ ܡܢ ܫܘܝܘܬܐ ܕܡܢܝܢܐ. ܡܬܪ̈ܐ. ܠܐܟܐ ܡܦܠܚܚ ܡܬܪ̈ܐ ܡܪܒܥ̈ܐ. ܡܬܪܐ ܡܪܒܥܐ. ܡܬܚ ܬܪܝ ܪܫ ܡܬܪܐ، ܦܝܫܐ ܡܬܪܐ ܡܪܒܥܐ. ܐܝܐ ܫܛܝܚܘܬܐ ܕܣܒܝܗܘܬ ܐܠܥ̈ܐ. ܐܡܝܪܝ ܩܐܠܘܟܘܢ ܝܠܗ ܟܢܐ ܒܝܬ ܪܡܘܬܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܠܐܟܐ ܐܝܬܠܢ ܓܘ ܕܐܗܐ ܛܘܦܣܐ ܕܡܘܬ ܡܨܛܠܝܢܐ. ܕܡܘܬ ܡܨܛܠܝܢܐ ܗܘܠܗ ܗܝܠܗ ܠܢ ܐܝܐ 7 ܡܬܪ̈ܐ، ܘܐܝܬܠܢ 18 ܡܬܪ̈ܐ، ܘܪܡܘܬܐ ܐܝܬܠܢ 12 ܡܬܪ̈ܐ. ܝܠܘܦܢ ܚܒܝܒ̈ܐ، ܓܘ ܕܐܗܐ ܪܘܫܡܐ، ܕܡܘܬ ܡܨܛܠܝܢܐ، ܐܦ ܗܘ ܝܠܗ ܪܒܝܥܐ، ܕܡܘܬ ܡܨܛܠܝܢܐ. ܩܢܘܢܐ ܠܐܟܐ ܡܫܚܠܘܦܐ ܝܠܗ ܕܡܘܬ ܡܨܛܠܝܢܐ. ܩܢܘܢܐ ܕܡܘܬ ܡܨܛܠܝܢܐ ܫܛܝܚܘܬܐ ܕܝܗ ܫܘܐ ܦܠܓܐ ܒܝܬ ܪܡܘܬܐ ܒܝܬ ܟܢܐ ܚܕ ܝܬܪ ܐܬܪܝ. ܠܐܟܐ ܐܝܬܠܢ ܬܪܝ قاعدة، ܬܪܝ ܟܢ̈ܐ ܝܢܐ. ܚܕ، ܬܪܝ. ܚܕ، ܬܪܝ. ܐܝܬܠܢ ܪܡܘܬܐ ܘܐܝܬܠܢ ܦܠܓܐ. ܝܬܚ ܫܘܦܐ ܕܐܢܝ ܡܫܚܠܦܢ̈ܐ، ܕܐܢܝ ܐܬܘܬ̈ܐ ܡܫܚܠܦܚ ܠܗܝ. ܫܘܐ ܦܠܓܐ ܨܠܝܐ ܡܚܕܝܠܗ ܒܝܬ ܪܡܘܬܐ ܐܝܬܠܢ 12 ܒܝܬ ܟܢܝܐ ܩܕܡܝܬܐ 18 ܝܬܪ ܐܬܪܝ ܫܒܥܐ. ܕܝܐ ܫܘܐܠܢ ܦܝܫܠܗ ܦܠܓܐ ܒ12 ܒܝܬ، ܐܝܬܠܢ ܩܫܬܐ 18 ܝܬܪ ܫܒܥܐ. ܠܐܟܐ ܐܝܬܠܢ ܥܘܦܦܐ ܘܐܝܬܠܢ ܟܘܢܫܐ. ܒܣ ܡܘܕܝ؟ ܟܘܢܫܐ ܝܠܗ ܓܘ ܩܫܬܐ، ܐܝܐ ܒܥܒܕܚ ܩܕܡܝܐ. ܐܚܢܝ ܐܡܝܪܢ ܓܘ ܣܕܪܬܐ ܕܥܡܠܝܬ̈ܐ، ܐܝ ܥܡܠܝܬܐ ܕܝܠܗ ܓܘ ܩܫܬܐ، ܐܝܐ ܒܥܒܕܚ ܩܕܡܝܐ. ܒܝܬ 12، ܒܝܬ، ܠܐܟܐ ܐܝܬܠܢ 18 ܝܬܪ ܫܒܥܐ، ܦܝܫܐ 25. 25. ܠܐܟܐ ܕܝܐ ܐܝܬܠܢ ܒܝܬ، ܐܟܐ ܐܝܬܠܢ ܬܘܪܐ، ܐܟܐ ܐܝܬܠܢ ܡܢܝܢܐ ܟܝܢܝܐ، ܠܐ ܢܫܘܬܘܢ ܓܘ ܥܘܦܦܐ ܕܡܢܝܢ̈ܐ، ܓܘ ܥܘܦܦܐ ܕܬܘܪ̈ܐ ܐܝܬܠܢ ܓܕܡܬܐ، ܓܕܡܬܐ ܝܥܢܝ ܡܢܝܢܐ ܥܒܕܚ ܠܗ ܒܘܫ ܙܥܘܪܐ، ܥܒܕܚ ܠܗ ܒܘܫ ܦܫܝܛܐ. ܬܪܝ ܡܢ 12، ܬܪܬܢܐ ܡܢܝܢ̈ܐ ܩܒܠܝ ܦܠܝܓܘܬܐ، ܠܬܪܝ، ܬܪܝ ܦܠܚ ܬܪܝ ܚܕ، ܘ12 ܦܠܚ ܬܪܝ ܐܫܬܐ، ܦܝܫܐ ܠܢ ܚܕ ܒܝܬ ܐܫܬܐ. ܐܫܬܐ ܒܝܬ 25، ܘܫܘܐ، ܫܛܝܚܘܬܐ، ܫܘܐ، ܐܫܬܐ ܒܝܬ ܚܡܫܐ، 30، ܨܝܦܪ، ܬܠܬܐ ܒܐܝܕܐ، ܐܫܬܐ ܒܝܬ ܬܪܝ، 12 ܘܬܠܬܐ، 15. 150 ܡܬܪ̈ܐ، ܡܐܟ ܕܐܡܝܪܝ ܩܐܠܘܟܘܢ ܡܦܠܚܚ ܠܐܟܐ ܡܬܪܐ ܡܪܒܥܐ، ܡܬܪܐ ܡܪܒܥܐ، ܝܥܢܝ ܫܛܝܚܘܬܐ ܕܐܗܐ ܪܒܝܥܐ ܕܝܠܗ ܕܡܘܬ ܡܨܛܠܝܢܐ ܝܠܗ 150 ܡܬܪ̈ܐ ܡܪܒܥܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܗܪ ܓܘ ܦܬܐ ܕ240. ܪܢܝ ܘܕܪܘܫ، ܦܬܐ ܕ240، ܐܡܪܐ ܝܠܗ ܕܐܟܝ ܡܫܟܚܬ ܫܛܝܚܘܬܐ ܕܡܘܬ ܡܨܛܠܝܢܐ ܓܘ ܪܘܫܡܐ. ܐܝܬܠܢ ܐܗܐ ܪܘܫܡܐ. ܐܝܬܠܢ ܐܪܒܥܐ ܘܬܪܝ، ܐܫܬܐ ܘܦܠܓܐ، ܘܐܝܬܠܢ ܪܡܘܬܐ 4 ܡܬܪ̈ܐ. ܠܐܟܐ ܐܡܪܐ ܠܢ ܝܠܗ ܕܐܟܝ ܡܫܟܚܬ ܫܛܝܚܘܬܐ ܕܡܘܬ ܡܨܛܠܝܢܐ ܓܘ ܪܘܫܡܐ. ܐܗܐ ܕܡܘܬ ܡܨܛܠܝܢܐ، ܕܐܟܝ ܡܦܠܛܢܐ ܫܛܝܚܘܬܐ ܕܝܗ. ܡܐܟ ܕܐܡܝܪܝ ܩܐܠܘܟܘܢ ܫܛܝܚܘܬܐ ܕܝܗ ܝܠܗ ܐܗܐ، ܚܘܣܪܬܐ ܒܝܠ ܕܐܢܝ ܐܠܥ̈ܐ ܓܘܝܐ. ܐܝܬܠܢ ܩܢܘܢܐ ܕܫܛܝܚܘܬܐ. ܦܠܓܐ ܒܝܬ ܪܡܘܬܐ ܒܝܬ ܟܢܐ ܚܕ ܝܬܝܪ ܬܪܝ. ܐܗܐ ܝܠܗ ܩܢܘܢܐ ܕܫܛܝܚܘܬܐ ܕܡܘܬ ܡܨܛܠܝܢܐ. ܪܡܘܬܐ ܐܝܬܠܢ ܐܪܒܥܐ. ܐܪܒܥܐ ܒܝܬ ܟܢܐ ܗܕܟܐ ܝܠܗ ܐܫܬܐ ܘܦܠܓܐ. ܝܬܝܪ ܟܢܐ ܬܪܝ ܝܠܗ ܐܪܒܥܐ ܘܬܪܝ. ܕܝܗ ܨܕܪܬܐ ܕܥܡܠܝܬܐ ܐܡܪܐ ܝܠܗ ܥܒܘܕ ܥܡܠܝܬܐ ܕܝܠܗ ܓܘ ܩܫܬܐ. ܥܒܕܚ ܥܡܠܝܬܐ ܕܝܠܗ ܓܘ ܩܫܬܐ ܩܕܡܝܐ. ܚܡܫܐ ܝܬܝܪ ܬܪܝ، ܫܒܥܐ، ܦܪܘܫܐ، ܐܫܬܐ ܝܬܝܪ ܐܪܒܥܐ، 10. ܕܝܗ ܐܝܬܠܢ ܥܘܦܦܐ، ܦܠܓܐ ܒܝܬ ܐܪܒܥܐ، ܒܝܬ، 10 ܡܢܝܢܐ ܬܪܝܨܐ، ܘܫܒܥܐ. ܠܐܟܐ ܐܝܬܠܢ ܩܕܡܬܐ، ܬܪܝ ܦܠܚ ܬܪܝ ܚܕ، ܘܐܪܒܥܐ ܦܠܚ ܬܪܝ ܬܪܝ. ܫܘܐ، ܫܛܝܚܘܬܐ. ܫܘܐ، ܚܕ ܒܝܬ ܬܪܝ، ܬܪܝ ܒܝܬ 10 ܘܫܒܥܐ. ܐܕܝܐ ܝܠܘܦܢ ܚܒܝܒ̈ܐ ܐܝܬܠܢ ܡܢܝܢ̈ܐ ܥܣܝܪ̈ܝܐ 17، ܥܒܕܚ ܠܗ ܒܝܬ ܬܪܝ، ܬܪܝ ܒܝܬ ܫܒܥܐ 14، ܐܪܒܥܐ ܒܐܝܕܐ ܚܕ، ܬܪܝ ܒܝܬ ܨܝܦܪ، ܨܝܦܪ ܘܚܕ، ܚܕ، ܬܪܝ ܒܝܬ ܚܕ، ܬܪܝ. ܡܕܥܪܚ ܠܗ ܦܪܘܫܐ ܒܫܘܦܐ ܕܝܗ، ܡܕܥܪܚ ܠܗ ܦܪܘܫܐ ܒܫܘܦܐ ܕܝܗ، ܐܝܬܠܢ ܚܕ ܡܢܝܢܐ ܩܕܡ ܦܪܘܫܐ، ܐܟܐ ܡܢܚ ܚܕ، ܡܬܚ ܠܗ ܦܪܘܫܐ. ܫܛܝܚܘܬܐ ܕܡܘܬ ܡܨܛܠܝܢܐ ܝܠܗ 21 ܡܬܪܐ ܘ4 ܡܢ 10، ܚܒܪܝ ܩܐܠܘܟܘܢ، ܡܬܪܐ ܡܪܒܥܐ. ܡܬܪܐ ܡܪܒܥܐ. ܒܥܝܢ ܚܙܝܬܘܢ ܫܘܐܠܐ ܪܒܐ ܨܦܝܝ، ܩܕܡ ܝܐܙܚ ܠܚܕ ܫܘܐܠܐ ܐܚܪܢܐ. ܡܢ ܡܢܝ ܝܠܘܦܢ ܚܒܝܒ̈ܐ ܦܬܘܚܘܢ ܦܬܐ ܕ241، ܐܝܬܠܢ ܕܘܪ̈ܫܐ ܡܨܘܒ̈ܐ، ܕܘܪ̈ܫܐ ܡܨܘܒ̈ܐ. ܦܬܐ ܕ241. ܐܫܟܚ ܫܛܝܚܘܬܐ ܟܠ ܐܣܟܝܡܐ. ܠܐܟܐ ܗܘܠܗ ܗܝܠܢ ܐܣܟܝܡܐ، ܐܚܢܝ ܒܠܛܚ ܫܛܝܚܘܬܐ. ܬܠܬܐ. ܐܗܐ ܡܫܘܚܬܐ ܝܠܗ 5 ܡܬܪ̈ܐ، ܘܐܗܐ ܡܫܘܚܬܐ ܝܠܗ 2 ܡܬܪ̈ܐ. ܐܫܟܚ ܫܛܝܚܘܬܐ ܕܟܠ ܐܣܟܝܡܐ. ܝܠܘܦܢ ܚܒܝܒ̈ܐ ܠܐܟܐ، ܡܚܕܘܬܘܢ ܚܙܝܐ ܠܐ ܝܠܗ ܡܕܟܘܪ ܠܗ ܫܡܐ ܕܐܣܟܝܡܐ. ܠܐ ܝܠܗ ܡܕܟܘܪ ܠܗ ܫܡܐ ܕܐܣܟܝܡܐ. ܒܣ ܐܡܪܐ ܝܠܗ ܫܛܝܚܘܬܐ ܕܟܠ ܐܣܟܝܡܐ. ܠܐܟܐ ܝܠܘܦܐ ܠܐܙܡ ܝܕܥ ܐܘܐ ܡܘ ܐܣܟܝܡܐ ܝܠܗ، ܡܘܕܝ ܝܠܗ ܫܡܐ ܕܝܗ، ܩܕ ܝܕܥ ܡܘ ܩܢܘܢܐ ܡܦܠܚ ܡܢ ܕܝܗ. ܩܕ ܝܕܥ ܡܘ ܩܢܘܢܐ ܡܦܠܚ ܡܢ ܕܝܗ. ܐܗܐ ܐܣܟܝܡܐ ܝܠܗ ܣܒܝܗܘܬ ܐܠܥܐ. ܐܚܢܝ ܡܦܠܚܚ ܫܛܝܚܘܬܐ ܣܒܝܗܘܬ ܐܠܥܐ. ܫܛܝܚܘܬܐ ܣܒܝܗܘܬ ܐܠܥܐ. ܫܛܝܚܘܬܐ ܕܣܒܝܗܘܬ ܐܠܥܐ ܝܠܗ ܟܢܐ ܒܝܬ ܪܡܘܬܐ. ܟܢܐ، ܐܟܐ ܝܐܡܪܚ ܠܗ قاعدة، قاعدة ܒܝܬ ܪܡܘܬܐ. ܪܡܘܬܐ ܝܠܗ ܡܢ قاعدة ܠܓܪܐ، ܐܡܪܚ ܠܗ السقف ܠܓܪܐ، ܐܝܐ ܝܠܗ ܪܡܘܬܐ. ܟܢܐ ܒܝܬ ܪܡܘܬܐ. ܫܛܝܚܘܬܐ ܫܘܐ ܐܢܐ ܒܝܬ ܪܡܘܬܐ. ܠܐܟܐ ܐܝܬܠܢ ܚܡܫܐ ܒܝܬ ܪܡܘܬܐ. ܐܝܬܠܢ ܬܪܝ ܚܡܫܐ ܒܬܪܝ ܝܠܗ 10 ܡܬܪ̈ܐ ܡܪܒܥ̈ܐ. 10 ܡܬܪ̈ܐ ܡܪܒܥ̈ܐ ܝܠܗ ܫܛܝܚܘܬܐ ܕܐܗܐ ܣܒܝܗܘܬ ܐܠܥܐ. ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܐܣܟܝܡܐ ܓܘ ܫܘܐܠܐ ܕܐܪܒܥܐ، ܗܪ ܓܘ ܕܐܝ ܦܬܐ، ܠܐܟܐ ܐܝܬܠܢ 12 ܣܢܬܝܡܬܪ̈ܐ، ܘܠܗܝ ܠܢ 10 ܣܢܬܝܡܬܪ̈ܐ، ܘܠܐܟܐ 3 ܣܢܬܝܡܬܪ̈ܐ. ܡܐܟ ܕܝܬܘܢ ܚܙܝܐ ܝܠܘܦ̈ܢ ܚܒܝܒ̈ܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܠܐ ܝܠܗ ܡܕܟܘܪ ܠܗ ܫܡܐ ܕܝܗ، ܝܠܘܦܐ ܠܙܡ ܝܕܥ ܡܘ ܐܣܟܝܡܐ ܝܠܗ، ܡܘ ܫܟܠܐ ܝܠܗ، ܩܕ ܝܕܥ ܡܘ ܩܢܘܢܐ ܡܦܠܚ. ܐܣܟܝܡܐ ܝܠܗ ܓܘ ܕܐܗܐ ܫܘܐܠܐ ܕܡܘܬ ܡܨܛܠܝܢܐ، ܕܡܘܬ ܡܨܛܠܝܢܐ، ܝܥܢܝ ܐܚܢܝ ܒܟܬܒܚ ܫܛܝܚܘܬܐ ܕܡܘܬ ܡܨܛܠܝܢܐ. ܫܛܝܚܘܬܐ ܕܡܘܬ، ܕܡܘܬ ܡܨܛܠܝܢܐ. ܫܛܝܚܘܬܐ ܕܡܘܬ ܡܨܛܠܝܢܐ ܝܠܗ ܦܠܓܐ ܒܝܬ ܪܡܘܬܐ ܒܝܬ ܟܢܐ ܚܕ ܝܬܝܪ ܟܢܐ ܬܪܝ. ܦܠܓܐ ܒܝܬ ܪܡܘܬܐ ܒܝܬ ܟܢܐ ܚܕ ܒܝܬ ܟܢܐ ܬܪܝ. ܡܐܟ ܕܝܕܥܚ ܕܡܘܬ ܡܨܛܠܝܢܐ ܐܝܬܠܗ ܬܪܝ ܟܢ̈ܐ. ܐܝܐ ܚܕ، ܐܝܐ ܬܪܝ. ܫܛܝܚܘܬܐ ܫܘܐ ܦܠܓܐ ܒܝܬ ܪܡܘܬܐ ܐܝܬܠܢ 10 ܒܝܬ ܟܢܐ ܕܚܕ ܝܠܗ 12 ܝܬܝܪ ܬܠܬܐ. ܝܥܒܕܚ ܐܝ ܥܡܠܝܬܐ ܕܝܠܗ ܓܘ ܩܫܬܐ. ܐܝ ܥܡܠܝܬܐ ܕܝܠܗ ܓܘ ܩܫܬܐ، 12 ܝܬܝܪ ܬܠܬܐ، 15. ܐܟܐ ܐܝܬܠܢ ܓܕܡܬܐ ܒܝܠ ܬܪܝ ܘܒܝܠ 10 ܥܠ ܬܪܝ، ܚܕ ܥܠ 10، ܚܡܫܐ، ܚܕ ܒܝܬ ܚܡܫܐ، ܚܡܫܐ ܒܝܬ 15، ܘܚܡܫܐ ܒܝܬ 15، ܐܝܬܠܢ ܚܡܫܐ ܒܝܬ 10، 50، ܘܚܡܫܐ ܒܝܬ ܚܡܫܐ، 25، 50 ܘ25، 75. 75. 75 ܣܢܬܝܡܬܪ̈ܐ ܡܪܒܥ̈ܐ. 75 ܣܢܬܝܡܬܪ̈ܐ ܡܪܒܥ̈ܐ. ܕܝܐ ܝܠܘܦ̈ܢ ܚܒܝܒ̈ܐ، ܐܙܠܚ ܠܚܕ ܐܣܟܝܡܐ ܐܚܪܢܐ، ܚܕ ܫܘܐܠܐ ܐܚܪܢܐ. ܝܠܘܦܢ ܚܒܝܒܐ، ܓܘ ܕܐܗܐ ܫܘܐܠܐ، ܫܘܐܠܐ 8، ܡܐܟ ܕܝܬܘܢ ܚܙܝܐ، ܐܝܬܠܢ ܬܠܬܐ ܘܦܠܓܐ، ܐܝܬܠܢ ܦܠܓܐ. ܠܐܟܐ ܡܦܠܘܚܐ ܝܠܗ ܬܘܪ̈ܐ، ܐܟܐ ܡܦܠܘܚܐ ܝܠܗ ܬܘܪ̈ܐ، ܐܬܚ ܐܣܟܝܡܢ ܝܠܗ ܣܒܝܗܘܬ ܐܠܥܐ، ܝܐܡܪܚ ܫܛܝܚܘܬܐ ܫܘܐ ܝܢܐ ܒܝܬ ܪܡܘܬܐ. ܫܛܝܚܘܬܐ ܣܒܝܗܘܬ ܐܠܥܐ ܟܢܐ ܒܝܬ ܪܡܘܬܐ، ܟܢܐ ܝܠܗ ܬܠܬܐ ܡܢܝܢܐ ܬܪܝܨܐ، ܚܕ ܠܬܪܝ، ܒܝܬ ܪܡܘܬܐ ܝܠܗ ܦܠܓܐ، ܚܕ ܠܬܪܝ. ܩܕ ܠܐ ܢܫܩ ܓܘ ܥܘܦܦܐ ܕܡܢܝܢ̈ܐ ܬܘܪ̈ܝܐ، ܦܪܩܚ ܡܢ ܡܢܝܢܐ ܬܪܝܨܐ ܠܐܟܐ، ܬܠܬܐ، ܬܪܝ ܒܝܬ ܬܠܬܐ، ܐܫܬܐ ܘܚܕ، ܫܒܥܐ. ܦܝܫܐ ܫܒܥܐ ܠܬܪܝ ܒܝܬ ܚܕ ܠܬܪܝ. ܠܐܟܐ ܠܝܬܠܢ ܓܕܡܬܐ، ܓܕܡܬܐ ܠܝܬܠܢ، ܒܐܡܪܚ ܫܒܥܐ ܒܝܬ ܚܕ، ܫܒܥܐ، ܘܬܪܝ ܒܝܬ ܬܪܝ، ܐܪܒܥܐ. ܦܠܛ ܠܗ ܛܠܢ ܫܒܥܐ ܠܐܪܒܥܐ. ܫܒܥܐ ܠܐܪܒܥܐ ܡܢܝܢܐ ܥܠܝܐ ܝܠܗ ܒܘܫ ܓܘܪܐ، ܥܒܕܚ ܠܗ ܦܠܝܓܘܬܐ، ܒܐܡܪܚ ܫܒܥܐ ܦܠܓ ܐܪܒܥܐ. ܫܒܥܐ ܟܡܐ ܐܪܒܥܐ ܐܝܒܗ؟ ܐܝܒܗ ܚܕ. ܘܚܕ ܒܝܬ ܐܪܒܥܐ، ܐܪܒܥܐ، ܝܥܢܝ ܙܝܕ ܠܗ ܩܐܠܢ ܬܠܬܐ، ܦܝܫܐ ܚܕ، ܬܠܬܐ ܠܐܪܒܥܐ. ܝܥܢܝ ܫܛܝܚܘܬܐ ܕܐܗܐ ܐܣܟܝܡܐ ܝܠܗ 1 ܡܬܪܐ ܘ3 ܠ4 ܡܬܪ̈ܐ ܡܪܒܥܐ. ܡܬܪ̈ܐ ܡܪܒܥܐ. ܡܐܟ ܕܐܡܝܪܝ ܩܐܠܘܟܘܢ، ܡܨܚ ܐܦ ܐܝܐ ܡܫܚܠܦܚ ܠܗ، ܡܨܚ ܐܦ ܐܝܐ ܡܫܚܠܦܚ ܠܗ ܠܡܢܝܢܐ ܥܣܝܪܝܐ. ܝܥܢܝ ܡܨܚ ܐܡܪܚ 175 ܡܢ 100. 75 ܡܢ 100. ܘܗܠ ܠܐܟܐ ܝܠܘܦܢ ܚܒܝܒ̈ܐ ܦܪܩܐ ܝܠܗ ܐܗܐ ܕܪܫܐ، ܒܚܝܠܐ ܕܐܠܗܐ ܬܦܩܚ ܓܘ ܕܪܫܐ ܚܕܬܐ. ܗܘܝܬܘܢ ܒܣܝܡ̈ܐ ܪܒܐ.